1984ခုနှစ်ဘာဇူလာပြည်တော်ကိုရဲ့2022ခုဒီနေ့ဘုန်းကြီးတို့ရဲ့ဒီအာဏာရှင်မဲ့ပုပ္ပိဝါဒကြီးကိုမနေ့စတင်တင်ကြားကြတယ်ပေါ့။သာမဏေ46မှာဘုန်းကြီးတို့အာဏာပိစုပန်တရားပေါ့။အာဏာပိစုပန်တရားပဲဆိုလို့ရှိရင်ဘုန်းတို့ဒီကြည့်မယ်ဆိုလို့ရှိရင်ဒီနေ့တော့လေ5 6 9 8ချောင်းရှိတယ်။အဲ8ကတော့အထက်9ခုရဲ့စွန်တတွေကိုပေါင်းထားတာပေါ့လေ။ဟို9ခုရှိတယ်ပေါ့။အဲစွန်တပေါင်းတော့ကျွန်တော်ခုထွက်လိုက်တော့8ခုဖြစ်လာပေါ့လေ။အပြင်ပြင်းတော့ဒီအာနာပိစုပ္ပာကဘုရားနည်းခဲကြတာပေါ့လေ။ဝိကလနားလေးဘုရားခဲကြတယ်ဆိုတော့ဘုရားဝိကလကိုခုသင်္ကေတနဲ့ပြောကြမှာပေါ့သင်္ကေတပြောကြမယ်ဆိုတော့သင်္ကေတကသင်္ကေတစကုအောက်မှာဘယ်လိုလဲဒီတုံးလိုဝိုင်းထားတယ်အောက်မှာလည်းပြထားတယ်ဒီညီမချင်းတူကိုဝိုင်းထားတော့အမှားတရားဤတော့တရားဒီမူလတရားများတစ်ခါဖြစ်ရင်တစ်ခါမဖြစ်တော့ပဲအောက်ပိုင်းလေးချက်ကိုမှတ်ပြီးဟုတ်ပါတယ်။ဟုတ်ပါသေးတယ်။အဲဝိပလတရားဒီနံပါတ်1တဏိတံဘက်ကနေလုံးဝလုံးဝမချုပ်ဝါအမြဲရပြီလို့မှတ်ရ။နံပါတ်2တဏိယဘက်ကရင်ချုပ်မြဝါတပြရန်ပါမည်။အဲ့ဒီစကားရဲ့နံပါတ်1ကသင်ချက်ကပါလဲဆိုလို့ရှိရင်အခုနံပါတ်3ဖြစ်တဲ့မဖြစ်မီသူတွေကပေါ့။အဲ့ဒါကဇာတ်3ရှိတို့နံပါတ်နိုင်နောက်ဖြစ်တော့အာနာကတဏိတံဖြစ်လို့ဆိုရင်မချို့တော့ဘူးတဖက်ရတွေမပါတော့ဘူးဘာလို့လဲဆိုရင်နောက်ဖြစ်တော့အဲနံပါတ်3ကမဖြစ်မီဆိုလေတန်းဆိုတာကဆိုပါတော့အဲဘုန်းကြီးတို့ကအာနာဖြစ်ခြင်းကိုဒါနားလည်ရမယ်အာနာဖြစ်ခြင်းကိုနားလည်ရမယ်ဆိုတော့အဲဇာသမဏ40နဲ့ခွန်ပဲဘုန်းကြီးတို့အာနာဖြစ်ခြင်းကိုလေ့လာရမ်းနဲ့အာနာဖြစ်ခြင်းကိုလေ့လာရင်ဆိုတော့အဲ့ဒါကိုကြည့်ရသက္ကာယနာမဖြစ်မီဖြင့်အနာသာတဲ့ကာယရဏရူပယရဏကန္တယရဏရတနာဖုတ္တဘာရဏမနာနာဓမ္မရဏခုနှစ်ပါးအဲ့ဒါတွေကသက္ကာယနာရင်ဖြစ်ခဲ့သက္ကာယနာပြင်ဖြစ်တာအဲ့တော့ခုအမိဘဝထဲမှာသက္ကာယနာဖြစ်တာကဘုန်းကြီးတို့ဒီကရောဆိုလို့ရှိရင်ဘိဓမ္မဥပောင်းဒီကာကိုပြောတာဒီကာကျော်လို့ဆိုလို့ရှိရင်ဒီနေ့အဲ့ဒါခုနှစ်ဆံဖြစ်တဲ့ဘူပေါ့ဒီကိုရမှာဖြစ်တဲ့နောက်တတ္တမှာသောတာဖြစ်နောက်တတ္တမှာခန္ဓာဖြစ်တယ်နောက်တတ္တမှာဖြစ်တယ်ပေါ့အဲ့တော့သဒ္ဓခန္ဓာဇေဝဇေဝတွေကအဆုံးဖြစ်တော့အာဏာတွေပဲသက္ကမသောတာသောတာပြီးမှခန္ဓာခန္ဓာပြီးမှသင်္ဝါပေါ့လေဒါဒီဗာရာဒီကဆရာတော်ဖြစ်ရတော့ခွင့်ရတော့အတိကြီးဖြစ်ခြင်းမဖြစ်မယ်မနှောင်းဖြစ်တာလည်းဖြစ်နိုင်တယ်ပေါ့လေဒါကြောင့်မလို့ဆက်ပြီးမှသောတာအပြီးမှခန္ဓာခန္ဓာပြီးမှသင်္ဝါဖြစ်တာသို့တော်လည်းပဲဒါတရားတွေကစောင့်ရစဉ်သူစောင့်ပါတယ်အဲ့ဒါပြုစားတယ်ဆိုလို့သူတို့ကတန်ဖိုးကြီးတို့တန်ဖိုးကြီးတို့ပေါ့ဘုန်းကြီးတို့တော့တည်းအဲ့တော့သက္ကာမဖြစ်ဒီဆိုနေတဲ့တရားဒီကာယနာသတိဟာဖြင့်အဲ့ဒီတရားတွေကျင်းပြီးတော့နေတယ်ပေါ့ဒီလေးတော့မှတ်သားမယ်ဒါနဲ့အတုံးအတွက်ကိုချွင်းချက်နေနဲ့မှတ်သားနိုင်ဖို့လို့ပေါ့အဲ့ပေါ့ကကကာယဝိကလတရားမူလလည်းဝိကလကံပဲရင်းနဲ့ပြစနေတဲ့အဲ့ဒီတော့တရားတွေပေါင်းဆက်ပြီးတော့ကျမ်းပေါ့သမတာပဲဟောဒီဘုန်းကြီးတို့ကအဘယ်ဩဘဘာတာဥပဝေသန္တာဒုတိယအာယုစဉ်ပုဂ္ဂိုလ်ဥပဒေကဥပဝေသန္တာဒုတိယပုဂ္ဂိုလ်အဘဒုက္ခဖြစ်ပြီး
สักขานาตุตุอานาตุมันบาตุพิลูกดีไอปกูกูต้องมีความรู้กามาให้ป้องกันได้ไหมส่วนใหญ่พวกนี้อะไรมาช่วยเราเนาะกามาเรียอ้าวที่จะไม่ส่วนทุกที่เรามาบอกให้เด็กทารกมีเรื่องหนึ่งป้องกันแต่ในบางงานก็อยู่บ้านว่าจะได้อุปกรณ์ได้คิดว่าที่บริเวณบางพวกต้องการด้วยอยู่บ้านสังเกตุบ้างมีการบอกบอกแค่นั้นมีเรื่องที่จะบอกแต่เราพูดถึงที่นี่ดูเรื่องที่กามาช่องที่ผมยืนยันในช่องที่ช่วยทำบ่อยกามาบริการนี่จะเสียก็กูพูดอ่านได้ด้วยอ่ะพูดสูตรเช่นที่แม่โอ้ไม่เอาเนี่ยได้ไหมอยู่ที่อยู่แล้วมายันได้กายน่าอุเบกดีสุดเย่สักการะออกกากูจะรับตรงเช่นกูพูดถ้ากันเนี่ยเช่นมาตรงยันเนี่ยใครอยู่จุดที่ไปอย่างเดี๋ยวมาไปอยอูย่่จาุงดที่บาดมีก็ลาตรงเดียวปาบาเลยไปอย่างมีก็ลาตรงเดียวเนี่ยดีครอัยบ่างพีเ่ดียครวับเอาได้ลิ้นหนึ่งมาบอกยันเดียเดตีรยงวลสิ้ันกหนึ่งมาบอกนะกูเบสดีสุดเนี่ยกูก็ลาตรงเช่นเอากาตรงเล่นตรงสุดงะตรงงานไม่ยาวละปาบาเลอัยนไปนีอ้ย่างเนาะดันตัวได้นะอุเบสดีตัวเอากาคุณก็ละตรงใจจริงๆไอ้ก็ละตรงใจกูสักกูก็พี่ตัวได้สุดแล้วได้สักกูกานาตัวได้ก็มาชูสุดอารมณ์กานาบอกอุบัติเหตุได้อุบัติเหตุสุดแล้วพี่คนอุบัติเหตุไปใช่ได้สักกูกานาอารมณ์กานาอุบัติเหตุได้นาเดียดาไอ้เราไอ้ที่ก็สร้างเนี่ยได้กูทำไปแล้วทำไปแล้วมาเป็นว่าที่กูก็สักใครน่าดับชีวิตตัวได้น่าที่คงโดอ๋อตัวที่สุดเลยทราบเลยทำไหมทราบเลยทำไหมบางทีเราส่วนผู้เป็นเนี่ยถ้าสักกูกานะอาตุรกานะพอสักการณ์ทำชีวิตตัวได้ทำผิดก็ตัวนับดีอุบัติเหตุอุบัติเหตุนั้นที่ตัวทุกข์ดีไอ้ผู้เป็นบุคคลเนี่ยนั่นที่เดินทางที่ก็อุบัติเหตุนั้นที่ตัวทุกข์ดีไอ้ทุกข์ดีไอ้ผู้เป็นโอ้นั่นพัฒนาสักการณ์ทำชีวิตตัวได้นับผิดมีสุดยันโตอาบัติกับบัติสันดาปิโตดุกุลยัยดุริยปุโกยาอีแต่พี่อาโรที่เล่ากันเดินนั่งกันเดินบอกที่เวลาตรงเจเนตออกกันนั่นตัวห้องงาจงบอกแต่จังไอ้ที่งาจงลงกูขนาดเดกูเห็นเธอตาเสกุกานาตาโตเดกานาบัติสันดานาสุรอะไรกูไปเสกานาโตเดกานาชิบกองดอกยินดีกับที่ดานีบาระดาเสด็จพิจารณาเกิดอะไรขึ้นจะเป็นยังไงตัวอีกอะไรกันนี่บ้างเนาะถ้ากูตัดสินใจไปถ้ากูตัดสินใจถ้ากูตัดสินใจไปถ้ากูตัดสินใจไปถ้ากูบอกเลยว่าถ้าบอกตรงยาวเฮียยังแต่การเราตายยี่ที่เรามาจากเราคนตัวจริงไหมแต่ตัวพนักยาถ้าตัวใจเรานะอุบัติเหตุสุดเลยตัวเราก็ตรงอาตรงยาหนีไปดัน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 สักการณ์น่ะอุปดันดันสักการณ์น่ะอุปสติลาส่วนตัวดันสักกูเอาของกูเลยตรงใจสิเดสุดาน่ะตัวน่ะไม่เอาที่นั่นนี่ก็จะไปทำที่อ่ะบ่ตากูตากูเท่าตากูเท่าเออตากูเท่าสากูเท่าตาตัวดันการน่ะอาจจะกูการน่ะบ่มีดัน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 รู้แต่กูก็ไม่ตากูเท่าเลยบีตัวดันน่ะพี่ก้องตัวดันน่ะดันพี่สักการณ์น่ะพี่ก้องก็บอกท่านนี่สากูเท่ากูตัวตอนนั้นเราพิจารณาพิจารณาดูเกี่ยวกับว่าเบลมาบารีกับอุบัติการณ์ที่เราดูดีกับผู้เรียนบอกว่าตอนนี้เราทำบารีกับอุบัติการณ์ที่เราดูดีกับตู้ดีกับผู้เรียนบอกเลยยาดูแล้วมาตอนนี้ยาดีกับตอนนี้ก็น่าจะยาอีดูเท่าไปดูกองกองยี่ห้อเนี่ยอ๋อบอกแต่เด็กอายุเจ้าที่ยังไม่ตัวที่อ่ะเอ็มอาร์ที่อ่ะยะตาสกายรณะสกายรณะอุเบสถิตาตาตถายรณะอุเบสถิตีตาสกุกานาอาตรกานาอุปปิตาทานาเตตาสกายรณะอุเบสถิโนตาเตตาตถายรณะอุเบสถิ
ตาสกุกานาตาโตรกานาอุปาปิตาตานาตีตาสกายรณีสาอุปิเสติโตตายรณีสาอุปิเสติยะตาวาปานาโตตายรณาโตตายรณาอุปิเสติตาตาสกายรณาอุปิเสติตีตาโตรกานาอาสกุกานาอุปาปิตาตานาตีตาโตตายรณาอุปิเสติโนตาตีตาสกายรณาอุปิเสติตาโตรกานาตาสกุกานาอุปาปิตาตานาตีตาโตตายรณีสาอุปิเสติสกายรณีสาอุปิเสติอนุโลมปุจจาตานิจังปุอิยากาสกายรณาพิวิโตตายรณะมาพิกังโดอเปโอปาปติกาอุปาปอุปาปิสันทาพิโตดุกติอาหิพุทธเถนปุกูตันติเดสากัปปติเยกาอุปาปิสันทาพิโตดุกติอาหิทุกติอาหิพุทธเถนปุกูสกายรณะทาพิวิโตตายรณะมะพิมีสุติละตันโตกัปปติเยกาอุปาปิสันทาพิโตดุกติอาหิทุกติอาหิพุทธเถนปุกูยาอิสกายรณะโตตายรณะพิกังโตปิสวะการาปริตันติปนาราตาเสตติปิสาเตงตากรรมสักกละ3 4 9 4 4 0อีឧបารคณะตมิกิยุสุอาตောตาสกุกาตาโตตกาอินสวการาឧបปิตันตาภิโตปุถุชนปกุล4อย่างอောက်ဖလတံပုဂ္ဂိုလ်3อย่างလဲยาอีတန်တရားကနောက်တရားဤပရိလောမပရိလောမပု္ပ္ပာ၌တာနိတာပုဂ္ဂိအရာကโสตายรณะทาภิ위สกายรณะมะภิกังโตอเปโอปาปาติกาឧបปิสันทาภิโตดุกริอาหิปุถุชนปุคคูตันติเดสะกัปปติยะกาឧបปิสันทาภิโตดุกริอาหิทุกติอาหิปุถุชนปุคคูปุริตะบุคคยาอิอนุโลมาตันตยาเลยาอิตันตยากานอกกายาอิบาพะยาตอบบีအဘိအရာလေးကိုဒေါက်တာနင်းလည်းပူဇော်ကြည့်အောင်ပေါ့ကျမဗျာယတာသက္ခာယရေနံဩပိစေတိတန်တာသောတာယရေနံဩပိစေတိတိသံသက္ခုကာနံအာသောတကာနံဥပပိစံတာနံတိတန်သက္ခာယရေနံဩပိစေတိနောသတိတန်သောတာယရေနံဩပိစေတိသာသက္ခုကာနံတာသောတကာနံဥပပိစံတာနံတိတန်သက္ခာယရေနံသာဩပိစေတိသောတာယရေနံသာဩပိစေတိยตาวาปานาโตตายเรเนอุปิเสติตัตตาสักขายเรเนอุปิเสติติตาโตตกาเนอาสคุกาเนอุปาปิสันจาเนติตันโตตายเรเนอุปิเสตินอสาติตันสักขายเรเนอุปิเสติตาโตตกาเนตาสคุกาเนอุปาปิสันจาเนติตันโตตายเรเนสาอุปิเสติสักขายเรเนสาอุปิเสติอนุโลมปุษา၌ตนิฏฐานปุอิอะยะกา number 1ဆိုတော့အဲစက္ခာယရဏသာဖြစ်၍သောတာယရဏမဖြစ်ကောင်းသောအပေဩပါပါတိကာဥပပိစံတဖြစ်သောဒုက္ခတိအာဟိပုထုဇဉ်ပုဂ္ဂိုလ် number 2ကတန်တိဒေသာကပ္ပတိယကာဥပပိစံတဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်number 3ကစက္ခာယရဏသာဖြစ်၍သောတာယရဏမဖြစ်မီသုတေလက်တံသောကပ္ပတိယကဥပပိစံတဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်ယာဤနှစ်ဖက်ယာက4နဲ့5နှစ်ဖက်ယာကစက္ခာယရဏသောတာယဖြစ်ရအဲ့လေလေ no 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 နှစ်ဖက်ယာက4နဲ့5တယ်မကဘူးလေတင်မတင်နဲ့လည်းပါတယ်လေတင်နဲ့3နဲ့ပါတယ်ဒီနေ့တော့လည်းပါလိမ့်မယ်ဆိုတော့တင်ပါတင်ပါဒီနေ့3 5ဆိုတော့ဘောကာရအကုန်ယူရတာလားဗျာဟုတ်တယ်ဟုတ်တယ်ဟုတ်တယ်အော်ဒီအဲနံပါတ်1နဲ့3တင်းနဲ့3တော့မရခဲ့ဘူးဆိုရင်အာကာမပဋိဒါန်ဒီ30ခေါက်လို့မရဘူးသူကဟောဘောကြီးလို့အဲဒီတော့ကာမဟောပြေသောကာရဒွေတိပဋိဒါန်ဒီဆိုတော့ဒိရတာပဲကောက်အောင်ပေါ့ကိုယ်စားကအကုန်လုံးရတယ်ပေါ့အဲ့တော့တိနဲ့တုံးကဘယ်လိုလုပ်ရတာလဲဆိုလို့ရှိရင်စက်ခုလည်းမျက်စိလည်းကောင်းတယ်နားလည်းကောင်းတယ်အခိုက်တာပေါ့လည်းလည်းကောင်းတော့ဒါကြောင့်မို့လို့ဒီ၄နဲ့၅နဲ့ပေါင်းပြီးတော့တိနဲ့နှစ်တိနဲ့တုံးလေး
ทีนี้ตัวทีนี้ตัวก็บ่าวสับปีโรลินังงานเนี่ยบ่าวสับปีกาจาโรอาจจะสักขานาเลยสักขานาตัวด้านเนี่ยนะบ้าพี่จอมพี่กองตัวสุดละกันทีนี้ตัวมีอยู่แล้วทีลินังงานก็จะเบื่อจังเลยตัวตัวเนี่ยพี่ยาเนี่ยพี่ยาลินังงานก็จะไม่สุขีเนี่ยตัวพอมีรู้ไอบริการนี่เท่าไหร่ไม่รู้บอกมีสองการบริการนี่บ้านเราเดินได้ยาแต่ถ้ากูดูดีมีสองการดูดีบริการดีดีระดับก็มาบอกถ้าจำไม่ได้เลยกูเอาหน้าลิ้มเลยกูเอาหน้าลิ้มดีไหมสันน่ะดีจะคงว่าไอ้วิกฤตช่วงปงตัวตัวสกุลตัวได้ดีเจสุดปงลูกยี่ห้าสิบเรียกยี่ห้าแต่ถ้าปงลูกดีไหมไอ้ก้าวหน้าลิ้มบอกเลยยังไงเนี่ยมันเด็กก็สกุลพิการตัวได้ช่วงสิ้นเดือนลูกจะพยายามเท่าไหร่ใช่ไหมปงลูกได้ฮะใช่ไหมเนี่ยมันเด็กก็ตัวดับเชื้อไข้สกุลช่วยเด่นนิดเดียวล่ะเนาะเพียงแต่เดี๋ยวพอเด็กก็เนื้อสีกันเลยน่าใช่ไหมเนี่ยก็แต่น่ากังวลเนื้อสีกันเลยนับต้นจากเด็กที่แต่กูสกุลตัวดับนับต้นเชื้อไข้ถ้าวิกฤตอะไรก็ได้นับต้นเชื้อไข้เด่นนิดตัวลงนิดเดียวล่ะเนื้อสีก็น่ากังวลเลยไอ้ลูกเรียบบ่อไอ้ที่เขาพูดว่าไอ้อะไรไม่ได้ยานเลยบ่အဲ့ဒါမျိုးတွေအဲ့ဒါမျိုးတွေရတယ်အဲ့လိုအဲ့လိုသဘောပေါက်အောင်အဲ့တော့၄နှစ်၅ရင်ကောက်ဆောင်မဟုတ်ဘူးအဲ့ဒီက၄နှစ်၃လေး၄နှစ်၃ကိုကောက်တာဖြစ်လို့မလို့၄နှစ်၃လည်းပါရဲဆိုတဲ့အကြောင်းသိသိချင်းလို့သက္ကာနသောတာနနှစ်ပါးဖြစ်ကောင်းတော့ခဲ့ရတာအဲ့တော့၄နဲ့၅ရင်ဆိုရင်အဲ့ဒါဝိသုဒနာမတရားမလို့ဘူးပေါ့ဘာလို့ဆိုလို့ရှိရင်အဲ့ဒီကခွင်တော်ကို၄နှစ်၃တို့က၄နှစ်၃တို့ကခွန်တို့ပြစ်စနစ်ကြလို့ရှိရင်လည်းအစကုကအတော်တကအမိနဲ့မျက်စိလည်းမကောင်းဘူးနားလည်းမကောင်းဘူးဆိုတော့ဘုရားနဲ့ပြစ်စနစ်နဲ့ဖိရတယ်မှာသူတို့ကပေါအောင်ပါအဲဒါကိုနံပါတ်၄ချက်ပေါ့နံပါတ်၄ချက်ကဟိုဘူရောမူလီပါဘုရားတရားဖြစ်ခင်ပဲဆိုရင်ဘယ်လိုမြည်လဲဆိုရင်အစကုကလည်းမြည်တယ်အတော်တကလည်းမြည်တယ်ဒီဝိုင်းထားတာလေးတရားဝိကလအဲဒါကိုချုပ်ကျင်တဲ့ချုပ်မယ်မချုပ်လည်းမချုပ်ဘူးပေါ့အဲဒီကောင်စားအဲ့လိုဒီနေ့လေးတွေကိုပြောတာဒါကြောင့်မလို့ဒီသက္ကဏနံပါတ်ဟိုနံပါတ်ရကောင်းပါဆိုရင်သက္ကဏသောတာနာနဘာဖြစ်ကောင်းသောပြေသောကာရပဋိသင်္ဍိပါဠိတတ်အဲခွင့်တဲ့1 2 3 4ကကာမပဋိသင်္ဍိ30ရဲ့9ကဒီပပဋိသင်္ဍိ9ခုရဲ့ပေါ့နော်။ဘောနဲ့ခါကြတော့ပြေသောကာရပဋိသင်္ဍိပါဠိတတ်ဆိုတဲ့အဲ့လိုမြင်ရတာပေါ့လေ။အဲ့လိုမြင်ရတာဟုတ်ပြီဟုတ်ပြီအဲ့လေဟောပြေသောကာရပဋိသင်္ဍိတင်မကြီးနော်တင်မကြီးဟာနှစ်ဖဲရကသက္ကာယရဏသောတာယရဏနှစ်ပါးဖြစ်ကောင်းသောပြေသောကာရပဋိသင်္ဍိပဏရတ္တစေတေတေတင်စာတိန်တာကမ္မစကေလ3စီ9စီ4စီတို့ဤဥပါဒေခနာတမင်ကီဟုဆိုအပ်သောတာသခုကတာတော့တကဥပပိစပိစဝောကာရာဥပပိစံတာဖြစ်သောပုတုဇဉ်ပုဂ္ဂိုလ်၄ယောက်အောက်ဖလက်ထံပုဂ္ဂိုလ်၃ယောက်ရာဤအန္တန္တယကနောက်တာယာဤပတိလောမပုစာ၌တဏိဌံပုံဤအရာကဆိုကြတော့သောတာယရဏတာယာယိသက္ခာယရဏမဖြစ်ကောင်းသောနမတိကအပအပေဩဘာပါတိကဥပပိစံတာဖြစ်သောဒုက္ကတိအာဟေပုတုဇဉ်ပုဂ္ဂိုလ်နံပါတ်2ကတန်တိတေဇာကပတိယကဥပပိစံတာဖြစ်သောဒုက္ကတိအာဟေသူကတိအာဟေပုတုဇဉ်ပုဂ္ဂိုလ်ယာဤတအနုလောမတန်တရာလေယာဤတန်တရာကနောက်တာယာဤပါဗျာအာဘီအရိကောက်စာကိုဖဲ့ဖွဲ့အောင်ပေါ့ဒေါက်တာမီမီကနေပြီးတော့အဲ့ရပူဇော်ကြအောင်ပြ။ဒီမတရဒေါက်တာမီမီပါလား။ရတ္တာပါပါရဖေ။ပူဇော်ပါမယ်ဖေ။ရတ္တာသက္ခာယရဏဥပ္ပစ္စတိတတ္တာသောတာယရဏဥပ္ပစ္စတိတိသာသကုကာနံသတောတကာနံဥပပိစံဒါနံတေတံသက္ခာယရဏံဥပိစတိနောသတေတံသောတာယရဏံဥပိစတိသတောသာသကုကာနံသတောတကာနံဥပပိစံဒါနံတေတံသက္ခာယရဏိသာဥပိစတိသောတာယရဏိသာဥပိစတိယတဝပနာသောတာယရဏံဥပိစတိတတ္တသက္ခာယရဏံဥပိစတိတိသတောတကာနံအသကုကာနံဥပပိစံဒါနံတေတံသောတာယရဏံဥပိစတိနောသတေတံသက္ခာယရဏံဥပိစတိ
ตาโตเดกานะตาสักคู่กานะอุปปิสันดานะดีตันโตตาเยระนินสาอุปิสติสักขาเยระนินสาอุปิสติอนุโลมาปุสาตันิจันโปยิอะยากาสักขาเยระนาดาภิยิโตตาเยระนาเมภิกังโตนมัตติอเปอุปปัตติกาอุปปิสันดาภิโตทุกขติอาเหปุถุชนปุคคมณีตันเตเตสะกบติยะกะอุปปิสันดาผิดโตทุกขติอาเหตุกติอาเหปุถุชนปุคคเนาะนัมเบอร์3สักขะยรณะดาผิดอยู่โตตายรณะไม่ผิดมีสุติละตันโตกบติยะกะอุปปิสันดาผิดโตทุกขติอาเหตุกติอาเหปุถุชนปุคคปุถุชนปุคคยาอีเนาะนัมเบอร์4นภยากาสักขายรณะโตตายรณะ2ป้าสงผิดก้องโตปิสวะการาปฏิตันนิปนรัตตาสิทธิเตปิสะเต็งตากัมมสะกัลละ3สี9สี4สีโดอิอุปาทกนะตมิงกิอุสุอัตโตตาสักขุกาตาโตเตกะปิสวะการาอุปปิสันตะผิดโตปุถุชนปุคคล4ยาอปลตันปุคคล3ยาเลยาอิตันตยากานอกตายาอิปฏิโลมาปุสสาตนิฏฐันโพอิอะยากาโตตายรณะดาภิยิสักขายรณะมะภิกังโตนัมเบอร์1อเปอุปปัตติกาอุปปิสันตาภิโตทุกขติอาเหปุถุชนปุคคนัมเบอร์2ตันเตตสะกัปปติยกาอุปปิสันตาภิโตทุกขติอาเหทุกขติอาเหปุถุชนปุคคยาอิอนุโลมาตันตยะเลยาอิตันตยะกานอกตายาอิดูไปพะยาဟုတ်ပြီဘုန်းကြီးတို့ပြည့်စုံနေကြလို့ရှိရယ်ဒါကခုဝိဝိထုတ်တာလေးရတော့သက္ခုမူတစ်ခုလုံးဒီတိုင်းထုတ်မှာတပိတံသောဒါနာပေါ့နံပါတ်၈ကိုတပိတံသောဒါနာခန္ဓာလုံးကတပိတံသောဒါနာနဲ့အတူတူပဲတပိတံသောဒါနာသက္ခုလည်းမဖြစ်ဘူးသောဒါလည်းမဖြစ်အောင်ဆိုတော့အသက္ခုကနာအသောဒကနာအဲ့တော့ဝိကလ၃ချက်ထဲကအသက္ခုကအသောဒကမြည်တာကဘယ်လိုတွေမြည်တယ်လဲဆိုရင်ဘူဝလည်းပဲဝိကလဖြစ်ရမယ်မူလီကလည်းပဲဝိကလဖြစ်ရမယ်ဆိုတော့ဘုန်းတို့အဲ့ဒီမဲ့တင်းနဲ့သုံးမဲ့ရတယ်အောက်ကဒီ6ခွန်ကလည်းပဲအာသကုကအတောဒကမြည်ရယ်ကိုယ်ရထုတ်တာကတော့တပ်ပိတာသောဒါနာအာသကုကနာအတောဒကနာဥပပိသနာနာဒေတာဆိုပြီးတော့သက္ကာယနိသနုပိစတိသောဒါယနိသနုပိစတိကောက်တော့ဘုန်းကြီးတို့နံပါတ်7ကိုကောက်သမရှိကတော့သုံးသွန်တိုင်းပဲသုတ္တစီဧကုဏဝိသစတိသိပင်စာတိန်တာအဆုံးစွန်သောကမ္မဇယုတ္တိပင်ကိဏတမေကုဆိုတော့ခတိနောသောဒါပြီးတော့ပုဂ္ဂိုလ်ပုဂ္ဂိုလ်လေးရောက်ပရထံပုဂ္ဂိုလ်လေးရောက်ရပြီးသဗ္ဗံပုဂ္ဂိုလ်လေးရောက်ပေါ့အဲ့တော့သက္ခုသောဒါပေါ့သက္ခုသောဒါသက္ခုလည်းထောက်သောဒါလည်းထောက်တော့သူကဒီတခါကျလို့ရှိရင်အသက္ခုကအသောဒကဆိုတော့သက္ခဏသောဒါနာနှစ်ပါးမဖြစ်ကောင်းတော့ပေါ့အဲ့ဒါအဘေဩဘပါတိကဥပပဇ္ဇနာဖြစ်သောဒုက္ခတိအာယပုဇင်ပုဂ္ဂိုလ်တန်တေသကပတိကဥပပဇ္ဇနာဖြစ်သောဒုက္ခတိအာယသူတိပုဇင်ပုဂ္ဂိုလ်နံပါတ်2ကျတော့သက္ခာနာသုဒ္ဓါနာနှစ်ပါးမဖြစ်မီနှစ်ပါးစုံမဖြစ်မီစုရိတာပေါ့သူတို့က49ရက်မှဖြစ်တဲ့ဆိုတော့49ရက်မတန်ခင်မှာသေးသွားနေတာပေါ့လေဒါကြောင့်သက္ခာနာသုဒ္ဓါနာနှစ်ပါးစုံမဖြစ်မီစုရိတံသောကပတိကဥပပ္ပဇ္ဇနာဖြစ်သောဒုက္ခတိအာယသူတုပ္ပဇ္ဇံပုဂ္ဂိုလ်ဆိုတော့မှနောက်ခရတဉ္စတဥပ္ပကောမှာပေါ့အစတော်တော်ဒီကနေ့ပြလာရည်ဒီဥပဒေနာတမေကုသောတဉ္စဥပ္ပဇ္ဇနာဖြစ်သောဒုက္ခတိပုဇ္ဇံပုဂ္ဂိုလ်ကခွန်ပေါ့အဲ့လိုပြည်တယ်လေးခုဒီတိဒိနာတို့ဥပဒေနာတမေကုသောတော့အာနိဘဥပ္ပဇ္ဇနာဖြစ်သောဒီဥပ္ပအောက်တာပုဂ္ဂိုလ်၃ယောက်ရှားရည်လို့ပြည်နေမှာကြံနေပေါ့လေအဲ့ဒါပြည်နေမှာအဲ့လိုကြံနေပေါ့ဟုတ်ပြီဒေါက်တာမိမိရဆက်ပြီးကပြည်နေတန်တရားကျင်းကဆိုပြီးတော့အဲ့ဒါလေးကိုဟိုအားလုံးပဲခုရောက်ောက်ကြီးကိုလည်းမကြည့်နဲ့လောက်ောက်ရောက်လက်ရှိပို့ရှုပ်သွားလိမ့်မယ်နော်အဲ့ဒါနောက်မှကော့ကိုပြန်ရှင်းကြည့်ပေါ့အဲ့ဒီဇာတ်ပဲကြည့်တာကံဟုတ်ပြီအဲ့ဒါဆိုလို့ရှိရင်ဒေါက်တာမိမိရနေကူတော့ကြည့်အောင်ပြည်နေတန်တရားကျင်းကပြည်နေတန်တရားကျင်းကဒီမှာပြန်ဒီစနေတန်တရားကျင်းကပါဠိယတပ်ပေတန်သဝန္တနံအသက္ခုကနံအသောဒကနံပါဗျာဒီစနေတန်တရားကျင်းဤအရာကနမရှိသုတိစေဧကုဏဝိဒါစေတသိက်ပင်စတိန်တာအဆုံးစွန်သောကမ္မဇယုတ်ဇီဝိတနောကကလယုတ်တို့ဤ
သင်္ကခဏတမင်ဂီယုစုအပ်သောဖတ်သိမ်းသောသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်ဖလထံပုဂ္ဂိုလ်၄ယောက်နောက်နံပါတ်၁နံပါတ်၁ကသက္ခာယရဏသောတာယရဏနှစ်ပါးစုံမဖြစ်ကောင်းသောအပေဩပပါတိကဥပပစ္ဆန္တဖြစ်သောဒုက္ကတိအာဟေပုထုဇဉ်ပုဂ္ဂိုလ်နံပါတ်၂တန်တေတဇာကပ္ပတိယကဥပပိစ္ဆန္တဖြစ်သောဒုက္ကတိအာဟေဒုက္ကတိအာဟေပုထုဇဉ်ပုဂ္ဂိုလ်နံပါတ်၃သက္ကာယရဏသောတာယရဏနှစ်ပါးစုံမဖြစ်မီသုတေလက်တန်သောကပ္ပတိယကဥပပိစ္ဆန္တဖြစ်သောဒုက္ကတိအာဟေဒုက္ကတိအာဟေပုထုဇဉ်ပုဂ္ဂိုလ်နောက်နံပါတ်၆အစစွာသောဇီဝိတနဝကကလယုတ်တို့ဤဥပါဒခဏသမင်ကီဟုဆိုအပ်သောအတညတဥပပိစ္ဆန္တဖြစ်သောဒုက္ကတိအာဟေပုထုဇဉ်ပုဂ္ဂိုလ်နောက်နံပါတ်၇အရူပပဋိသင်္ဍေ၄ခုစေတသိက်တိန်သားတို့ဤဥပါဒခဏသမင်ကီဟုဆိုအပ်သောအရူပဥပပိစ္ဆန္တဖြစ်သောတိဟိပုထုဇဉ်ဩပလထံပုဂ္ဂိုလ်၃ယောက်ရာဤဒီပါဖြစ်အောင်အဘိဓမ္မာဘုန်းတော်ဟောတာကတော့သက္ကနာမူသောတာနာမူလေအဲ့တော့ခုဒီခါကျလို့ရှိရင်သက္ခုမူအဲ့တော့ခုမှတော့ရာကောက်ကြည့်ဖို့မကြည့်တော့နဲ့နောက်မှပဲရာကောက်ကိုကြည့်မယ်ခွန်ကြီးတို့ဒီဇာကိုတာကြည့်ထားဟိုမကြည့်ဘူးဆိုလို့ရှိရင်လည်းပြန်မေးရမယ်ပေါ့ခုသက္ကနာမူခန္ဓာနာမူဒီသွားမယ်ပေါ့သက္ကနာမူခန္ဓာနာမူဒီသွားမယ်ဆိုတော့သက္ကနာဖြစ်စေရတော့အစကနာအောက်ကဝိကရဏနေကတော့၃၅၃ညနေဒီတဏိဌံဘက်ကနေတော့၃ဝရနေပေါ့ဂာဏာနာဆိုတော့ခင်ဗျို့တတ္တဂာဏာနာဥပ္ပစ္စရိလာဆိုတော့ဂာဏာအောက်ကဝိကရဏတစ်ချက်ရယ်နောက်နံပါတ်၅ရယ်ပေါ့အဲ့ဒါကိုသစကုဂာဏာအဂန္ဓဂာဏာဥပ္ပစ္စနာနာလို့ထောက်ရမယ်နံပါတ်၁ကဂာဏာကမချူကောင်းဘူးနံပါတ်၁ကပါပါလေဂာဏာကမချူကောင်းဘူးတဲ့မချူကောင်းတဲ့ဂာဏာကိုဘုန်းတော်ဒီဘုန်းကြီးရဲ့စာအုပ်ဇာမျက်နှာ49ပဲဂါဏငရဲနဲ့ဂါဏမချို့ဆိုတော့တွေ့ရလိမ့်မယ်တွေ့လားပါသာကဏကောဩပပတိကောနာမနတ္တိအာကဏကောဩပပတိကောနာမနတ္တိဆိုပြီးတော့ဘုန်းကြီးတို့အဲ့မယ်အထက်ကဒါလေးကိုရအောင်ပြစ်ထားပါတဲ့ကအဲကြောင့်ငရဲနဲ့ဂါဏမချို့ကောင်သုတ်ဖြစ်သေးတဲ့အာကဏကအရောက်ရောက်ရနေဒီလိယရှင်တော့ဘယ်သွုံးပုံမလုပ်တာကိုဝိနိပါတိကဒီတော့ဆိုတော့သုတ္တမာရေကာမောဇရငါဘုံငရဲကျင်ကောက်ပါသူတို့ငရဲကျင်ကောက်ပါတကယ်လို့ဘုံမှာကောက်မယ်ဆိုရင်ဒါသာလေးဒီလိုလေးသဘောပေါက်ပါတော့ဒါရကောက်မှာလည်းပြောထားတာပြန်ရေးပြတာအဲ့တော့ဘုံကာဏကနံပါတ်1မချိုးဘူးပေါ့အဲ့လိုအဲ့လိုဆိုလို့ရှိရင်အနုလောမတစ်ဖက်ရက2ရက်3ရက်5ရက်ပဲကောက်မှာပေါ့5ရက်ပဲကောက်မယ်လို့မှတ်သားကဝိဝိထုတော့သစကုကာဏအကန္နကာဏဥပပိသန္တနာမထုံးမယ်တပည့်ရတော့တသကုကန္နာသာကန္နကန္နာထုံးမယ်ကမ္မပဋိသန္တေကိုကောင်းမယ်ပေါ့ကမ္မပဋိသန္တေကိုဆိုပြီးခါကြတော့ကောင်းမယ်ကန္နာကမ္မပဋိသန္တေကိုဆိုတော့ခွန်ကြီးတို့ဘယ်လိုဆိုရမလဲဆိုလို့ရှိရင်တပည့်ရကသက္ခာနာကန္နာနာနှစ်ပါးဖြစ်ကောင်းသောကမ္မပဋိသန္တေ30လို့ဘယ်လိုဆိုရမလဲဟောပဋိကန္နာဖြစ်စေဆိုရင်ဒီနေ့3လေးရနေဒါဖြစ်စေလားလို့နေလို့ဆိုရှင်အဲ့ဒါကဒီနေ့နေ့ပဲခုနလည်းအတန်းလုံးဝတူတယ်ပေါ့တစ်ခါလုံးဝတူပါတယ်ပေါ့အဲ့ဒါခုနတိုင်းပဲလုံးဝတူပါတယ်လို့လူလေးမှတ်ရမှာပေါ့ဟုတ်ပြီအဲ့အဲ့တလူနေပေါ့လေအဲ့တလူတွေပြောလိုက်ခြင်းအပြင်ဒီဇာတ်ကိုကြည့်ရအပြင်သက္ခုခန္ဓာကိုသဘောပေါက်ရင်သက္ခုဇိဝါလည်းသဘောပေါက်တယ်ဘာဇိဝါဩကဘုန်းကြီးတို့ဝိကလတစ်ချက်ပဲကြံတော့တယ်ဇိဝါဩကဝိကလပြန်ဆက်ကြမှာဒါပါလေချက်ပဲတူပါတစ်ချက်ပဲကြံတော့တယ်နံပါတ်လာပါလေ။နံပါတ်3မှာကျန်တယ်ပေါ့နော်။အဲနံပါတ်3နဲ့နံပါတ်5ပဲကောက်ရအောင်ပေါ့။လူလုံးမတစ်ဖက်ရတာ။ပြီးတော့တစ်ဖက်ရတော့အဲဒီသက္ကာနဒီဝါနနံပါတ်ဖြစ်ကောင်းတော့ဆိုပြီးတော့မှကာမပဋိသင်္ဍေစေကောက်မယ်။ပြီးတော့မှပြန်မယ်ဆိုရင်တော့1နှစ်ပဲကောက်မယ်ပေါ့။ဒါကသက္ခုမူခန္ဓာမူတွေပေါ့။ဒါကြောင့်ပါနော်။ကဲဟုတ်ပြီ။သက္ခုမူကာယမူတွေတဲ့။အဲဒါပါဠိတော်မှာတော့မဟုတ်ဘူးနော်။ပါဠိတော်မှာတော့မပါတော့အဲညှုတ်ခဲတာ။ပါရမပါရလားအပါဘူးနော်ရကောမှာတော့ပါတယ်နော်ရကောမှာတော့ပါပါလေပါတယ်နော်အဲ့တော့ကြည့်ရမယ်ဘုန်းကြီးတို့ကရကောကြည့်ကိုကြည့်နေတော့ ਨੇ ဘုန်းကြီးစကားပဲကြည့်မယ်သက္ကန္တဖြစ်ဆဲဆိုလို့ရှိရင်ညင်း၃ကအောက်မယ်သူ၃ကဘုန်းကြီးတို့ဝိကလနဲ့တကွ၅တော့မရဘူးလား
ရပါတယ်ဗျာငါတို့ညလာဟိုကလေးတုံးပဲညဟုတ်တယ်တကားလေးတုံးပဲနံပါတ်ဘလောက်ကတစ်ဖက်ရပါလေဟိုကနံပါတ်5နံပါတ်5တစ်ဖက်ရတယ်ဟောပြီသစ္စကုကနာအာကာယကနာပေါ့ဥပါဒိမှာကိုမရှိဘူးကာယပဒါဒယုံမရှိဘူးယူပါလောကေဘာနာကာနာဒိဋ္ဌိယနာတိယူပါလောကေယူပါကို၌ကာနာတိမှာကာယဆိုတဲ့ပဒါဒယုတ်တိမရှိကုန်ဘူးနဲ့ဆိုတော့အဲ့မဲ့နံပါတ်5ပေါ့နဖက်ရတော့မပရိဒဏ်တိတေကိုကောင်းမယ်အဲ့တော့ဒီမဲ့ဟိုဟောကသက္ကုမူရူပါနာမူတွေကိုမိသွားအပြင်နဖက်ရကိုတော့အဲတော်တော်ပြသစ္စကုကာနာလို့ဆိုလို့ရှိရင်ရပြီပေါ့လေသစ္စကုကာနာသစ္စကုကာနာဆိုလိုက်မယ်ဆိုလို့ရှိရင်တော့ရပြီအဲသစ္စကုကာနာဆိုလို့ရှိရင်ရပြီပေါ့ပတိလိုမှပြန်မယ်ဆိုရင်ဇတဝပါဏာကာယယရဏဥပ္ပစ္စတိဆိုရင်တိတိတုံမရဘူးလားဟုတ်ပါတယ်ဒီလိုမျိုးလားဟုတ်ကောတတတတသက္ကနာဥပ္ပစ္စတိလားဆိုတော့သက္ကုအောက်ကဝိကရပဏ္ဍချက်ရှိတာပါလေ၃ချက်ရှိပါတယ်အဲ့ဒါကိုအာယနာကတဏိဌာသက္ကနာကတန္တရာဆိုတော့ဝိကရပဏ္ဍချက်ရမယ်၃ချက်ပဲရမယ်ဘုရားသူကအရင်ဖြစ်နေကာယအရင်ဟောဟုတ်တာပေါ့ကာယအရင်ဖြစ်လေဒီမှာကာယစတူဟုတ်လားကာယနာပဋိသင်္ဌေနဲ့ဒီဘာဖြစ်တာလေဟုတ်လားဟိုက49ရက်မှဖြစ်တာဆိုတော့ဟုတ်တယ်မဟုတ်လားအဲ့လိုရှိတယ်ဗျာဒါကြောင့်မလို့အဲအဲကြောင့်မလို့ဟိုအဲ့လိုဆိုရတယ်ပေါ့ဟုတ်လားဟောဒီအဲ့လိုဆိုလို့ရှိရင်ဘုန်းတော်ကသက္ကနာမူပြန်ပြီးတော့ပြောပြမယ်သက္ကနာမူကာနာနာမူတည်ဆိုလို့ရှိရင်တသကုကာနာအကန္နကနာဥပပိသန္တနလို့ဆိုမယ်အဲဒီကိစ္စကြောဒီဟောကြည့်တတ်ပါအောင်ဗျာဒီမှာဖေယာတာသက္ကာယရဏဥပိသတိတာတာကာနာယရဏဥပိသတိတိတာသကုကာနာအကန္နကနာဥပပိသတာနံတေတံသက္ကာယရဏဥပိသတိနောတာတေတံကာနာယရဏဥပိသတိတာသကုကာနာတာကန္နကနာဥပပိသတာနံတေတံသက္ကာယရဏိသာဥပိသတိကာနာယရဏိသာဥပိသတိအဲ့ဒီတော့မှပါသူရမှာဗျာအဘိသောမယတဝါပါဏာကာနာယရဏဥပိသတိတာတာသက္ကာယရဏဥပိသတိတိအာကနကာနာအာသကုကာနာဥပပိသဒါနံတေတံကာနာယရဏဥပိသတိနောတာတေတံသက္ကာယရဏဥပိသတိအာကနကာနာတာသကုကာနာဥပပိသဒါနံတေတံကာနာယရဏိသာဥပိသတိသက္ကာယရဏိသာဥပိသတိအနုလောမပု္ပ္ပာသဏိတာပဝိအရာကသူကနှစ်နဲ့သုံးနဲ့တကောင်းသက္ကာယရဏသာဖြစ်၍ခန္ဓာယရဏမဖြစ်ကောင်းသောသံသေးတ္တာကပ္ပတိယကဥပပိသန္တာဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်သက္ကာယရဏသာဖြစ်၍ခန္ဓာယရဏမဖြစ်မီသုတေလတံသောကပ္ပတိယကဥပပိသန္တာဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်သမငါးကောင်းဥပရူပပရိသန္တိ၅ခု၅ခု၅ခုစေတသိက်ပိဋ္ဌာပိဋ္ဌာစေတသိက်ပိဋ္ဌာဒိဋ္ဌာကမ္မသကလ၄သီတို့ဥပါဒခဏသမိကိဟုဆိုသောရူပဝတ္ထဥပပိသန္တဖြစ်သောတိယပုထုဇဉ်အောက်ဖတ္တံပုဂ္ဂိုလ်၃ယောက်ရာဤနဖက်ရသောသက္ကာယရဏသသက္ကာယရဏခန္ဓာယရဏနှစ်ပါးဖြစ်ကောင်းသောဒီနှစ်သုံးလေးကာမသရပရိသန္တိ၁၀စေတသိက်ဒိဋ္ဌာကမ္မကလာ3သီး9သီးတို့ဥပါရခဏတမင်ကြီးဟုဆိုအားသောသာသကုကတကနကကာမဝစရာဥပပိသန္တဖြစ်သောပုထုဇဉ်ပုဂ္ဂိုလ်4ယောက်အပလတံပုဂ္ဂိုလ်2ယောက်လေယာဤတန်တရာကနောက်ကရဤပါဗျာပရိလောမပရိလောမပု္ပ္ပာတဏိတာပု္ပ္ပိယကဒီနဲ့နှစ်ကောင်းလို့ကာနာကာနာယရဏသာဖြစ်၍သက္ကာယရဏမဖြစ်ကောင်းသောအပေဩဘပါတိကဥပပိသန္တဖြစ်သောဒုက္ခတိအာဟိပုထုဇဉ်ပုဂ္ဂိုလ်တန်သေးတ္တကပ္ပတိယကဥပပိသန္တဖြစ်သောဒုက္ခတိအာဟိဒုက္ခတိအာဟိပုထုဇဉ်ပုဂ္ဂိုလ်ယာဤအနုလောမတန်တရာလည်းယာဤတန်တရာကနောက်သာယာဤပါဗျာအမေရိကန်ဥကြောတည်းရေပြစ္စနိမယ်ဆိုလို့ရှိရင်သက္ခာနာမူခန္ဓာနာမူဒီမယ်ဆိုလို့ရှိရင်က
คนนั้นก็สักคนเนี่ยสักกูชาวอุดรเลยสักคนนั้นบุกานานั้นบุรีเอพิสเนี่ยจานนั้นก็เด็กอายุผู้เป็นทุกตาเด็กคนนั้นเด็กชมาบอนี่อ่ะอาบิดาส่วนดานาอาสักกูกานาอากานากานาว่าบิดาดานาไหมแล้วสักคนเนี่ยตัวดาเด็กบาลีไปจอดติเปว่าไปติเปยอมมั้งอ่ะเปอ่ะเปเอาเด็ดเด็ดว่าไม่ยากการงานไม่ยากกระเป๋าต้องยากอะไรต้องไม่เขาเด็ดเขาเด็ดแต่ถ้าลูกศิษย์นี่ก็ยี่สิบเยอะอ๋อบอกสักการณ์มูสิงวานามูดีสุลูกศิษย์นุลอมาตุพยากะอะไรนับตัวเนี่ยนับงาบอกฮัลโหลนับตัวเนี่ยบอกเลยนับงาพี่นับงาพี่นับพยากะคนนั้นได้บอกเลยฮัลโหลแต่ก็ยี่ตัวได้ไหมไปดีลอมาเลยไปดินเนี่ยไปไปว่าบอกพอบิดกายเอกุสการนามุกายนามุริกาต่อที่ปาลีโดเรมาเรมาบ่าวตัวเนี้ยตัวเป็นยาตัวเลยพงโนอะไรเมตตาสกุกานาอากายกานาอุปปิสานาทุบิกายจารออันนี้เรามาจะพยากรภาคเอาไหมเรามางาไปกับคนเดียวว่าหัวงาไปวิกลาชีเดล่ะวิกลาไม่ชีดวิกลาไม่ชีเขาเป็นนักพยากรกามาบริเดนนี่จะเสวยก็มาบอกฮัลล่าพอบีแต่เราคนที่กูกายนามูกายยัตวาบานากายนาอุบิสติตัดดาเชคานาอุบิสติตุยเฮุกลก็มาเดี๋ยวไปอ่ะตัวนี้ตินนี่ตรงตินนี่ตรงสักคู่ตัวนี้จะตินนี่ตรงวิกลก็มาพอบีพอบีพอบีเอลูสุดเชียงยาวအဘိဓမ္မာကတော့တပိတ္တသောဒါနာအာဇဂုကနာအကဏကနာအာကာယကနာဥပပိသဒါနာဆိုလို့ရှိရင်ဒီကကြီးအဲ့ဒီမဲ့ဝိကရပါသေးလားမပါတော့ဘူးဗျာဘာလို့တော့နှစ်ပါးသုံးမှမရှိပဲဗျာဟုတ်တယ်နှစ်ပါးဆိုအာဇဂုကမြည်တော့လဲအာကာယကဆိုတာတွေကဝိကရတွေကရှိသလားမရှိပါဘူးပြောနော်အာမရှိဘူးပေါ့ဟုတ်ပြီဟုတ်ပြီကျန်တဲ့ပုံကိုယ်တွေလည်းဟိုဖုံးဖုံးပြောတာကကျန်တဲ့ပုံကိုယ်တွေလည်းပဲသဘောပေါက်သလားမသိဘူးပြန်ပြီးတော့မပြည့်စုံပြန်ပြီးကြအောင်ပေါ့နော်ဟုတ်အဲ့ဒါကူအချက်ခါနာမူဒူပါနာမူလီကတော့ဒါလေးဖိန်းတို့ဒီတစ်ခုလေးပြလိုက်ကြအောင်ဆိုရဲဒါလေးကတော့အထူးလေးရှိတယ်ပေါ့လေရောက်တော့မှလည်းပြောပြထားတာလေးရှိတယ်ချက်ခါနာမူဒူပါနာမူလီကအဲ့ဒီပါဠိတော်မှာလည်းဟောတယ်အဲ့တော့မှလည်းပြောတယ်ပေါ့ယန္တယတ္တဆက်ကယန္တဆက်ကနာဥပ္ပစ္စတိဆိုရင်သကုဩကတုံးမာတုံးရနေပြီတတတထရူပာနာဥပ္ပစ္စတိလားဆိုတော့ဘုန်းကြီးတို့အဲ့ဒီမှာကြည့်လိုက်မယ်အဲ့တော့ဆက်ကနာဖြစ်စေမှန်သမျှတွေဟာဆက်ကနာဖြစ်စေမှန်သမျှတွေဟာရူပာနာအကုန်လုံးပဲဖြစ်စေရတဲ့ကြောင့်အနုလောမမှာအာမန္တာတခါကြီးအနုလောမမှာပါလေအာမန္တာပါဗျာအကုန်လုံးကဥပက6အနုလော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 မအာမန္တာဆိုရင်ပြစ္စနေပြစ္စနေဓမ္မအာမန္တာပါဗျာအဲဟောဘီအဲ့လိုကြည့်ရမယ်ဒီမိုက်တင်အဲ့လိုကြည့်ရမယ်ဟောဘီအဲ့အမျိုးလေးတွေကြည့်ရမှာဖြစ်တယ်ကြည့်မယ်ဘုန်းတို့ယတဝပဏရူပာနာဥပ္ပစတိဆိုလို့ရှိရင်ဟောအတင်တတ်ချီအောင်မရဘူးလားဟုတ်လားရပါပြီ6300ပေါ့တော့ခုရတယ်အတ္တသက္ကနာဥပ္ပစ္စတိလားဆိုလို့ရှိရယ်ဒုက္ခလ3ချက်ရသလားမရဘူးလားဒီကယူကြွတွေ့ရေဒုက္ခလာဒုက္ခလာ3ချက်ရတယ်ဗျာသက္ကရနံပါတ်3ဝရနံပါတ်3လည်းရတယ်ဗျာ तू ကနောက်မှာဖြစ်ကွာ तू ကယူပအရင်ဖြစ်ပြီးတော့သက္ကနောက်မှာဖြစ်တော့အာဒီကယူဒီကဘောသဘောပေါက်ပြီးခေါ်ပေါက်ပြီးအဲ့လိုဆိုလို့ရှိရင်အဲ့ဒီသုံးခုရဲ့တင်ရင်တက်ကြီးကောင်းမှာပေါ့ဟုတ်တယ်မဟုတ်လားအဲ့ဒါကိုတရူပကနာအစကုကနာဥပပိသန္ဒနာထုံးမယ်တဲ့အဲ့တော့နှစ်ဖက်ရကြလို့ရှိရင်နှစ်ဖက်ရကြလို့ရှိရင်တခါလေးပြောမယ်ခင်ဗျားတို့တပည့်တွေအားလုံးနားထောင်မယ်သက္ကနာမူရူပာနာမူလီသက္ကနာမူမနာနာမူလီသက္ကနာမူဓမ္မာနာမူလီပေါ့ဒါတွေအနုလောမမှာအာမတ္တိထုတ်ပြီးတော့ပြီလောမမှာဆိုလို့ရှိရင်တော့အဲ့လိုတွေထုတ်ကြမယ်ပေါ့လေနဖေယကိုထုတ်တဲ့ခါကြလို့ရှိရင်တော့အဲ့ဒါသသကုကနာဥပပိသဒါနာမဲ့ထုတ်เสียလို့တော့ရဲ့တဲ့ဒါလေးကိုဒီရောက်ဆရာတို့ကြီးကလည်း123မဲ့မှာတတ်တာရှိတယ်အဲ့တော့ပြေသောကာလဘုံ၌ရူပချို့တော်သူမရှိတော့ကြောင်းရူပာဏ
ဖြစ်ကောင်းသောဟူဝိသေသနာမလောင်းပတိတဲ့အဲသက္ကနာဖြစ်စေရကရူပနာဖြစ်စေဤကံတဲ့ထို့ကြောင့်ပင်ပါဠိတော်၌သတ္တုပက္ခန္တာသစ္စကုက္ခန္တာဟုမဟောမူ၏သစ္စကုက္ခန္တာဟုဟောတော်မူသည်ဤနည်းတူအရာသိဉာဏ်၌ကြံလေဆိုပြီးတော့သူတို့လေးပြောထားတာရှိတယ်အရာသိဉာဏ်၌ကြံလေဆိုတော့ဘုန်းကြီးတို့ကခုနပြောခဲ့တဲ့မနာအနာတို့ဓမ္မအနာတို့လည်းပဲဒီတိုင်းဒီတိုင်းပဲလို့သူတို့လေးမှတ်သားရမယ်လူတွေမှတ်သားရမယ်။ဟောပြီဘုန်းကြီးတို့အဲ့လိုလေးတွေသိရှိကြရမယ်ပေါ့။အဲ့လိုလေးသိရှိရမယ်။အဲ့တော့ဘုန်းဘုန်းတို့အဲ့ဒီသဘောတရားလေးကိုနားလည်ရမယ်။အဲ့တော့ဘုန်းကြီးတို့အနုရောမမအာမတာပရိရောမမဆိုလို့ရှိရင်ဘုန်းကြီးတို့သက္ကန္နပရိရောမပုစ္ဆန်နဲ့တန်ဟိတံဘုရားရာကသက္ကန္နမဖြစ်ကောင်းသောအဘေဥပပါတိကဥပပ္ပဇန္တာဖြစ်သောဒုက္ခတိအာယိပုဒ္ဒေပုဂ္ဂိုလ်နံပါတ်1သတိတ္တကပတိကဥပပ္ပဇန္တာဖြစ်သောဒုက္ခတိအာယိသူတိပုရိသေပုဂ္ဂိုလ်နံပါတ်3သက္ကန္နမဖြစ်မီသူတိလေတံသောကပတိကဥပပ္ပဇန္တာဖြစ်သောဒုက္ခတိအာယိသူတိပုရိသေပုဂ္ဂိုလ်ဆိုရမနံပါတ်9ကိုကောက်မယ်6ကိုကောက်မယ်အစစွာသောဇီဝိတံနရကကလယုတိဥပါဒေနတမိကုစွာသောအတိယတဥပပ္ပဇန္တာဖြစ်သောဒုက္ခတိအာယိပုရိသေပုဂ္ဂိုလ်ယာယိတဖက်ရကတော့ဘုန်းကြီးတို့ပြပေါ့သက္ကန္နဖြစ်သောပေါ့ဝိတကုတဖက်ကဒီမှာလေသက္ကနာမဖြစ်ကောင်းတော့လို့ဆိုတော့ချမ်းမယ်ဆိုတယ်ပေါ့ဒီပလဲမှာသက္ကနာဖြစ်ကောင်းတော့ဒီသောကာလပဋိသန္ဓေပါဏလေသာသတိတ္တကာကလသုံးလေးပြည်ဒီဘောပိုင်းဒီကုသွားတော့ဒီသောကာလပပိသန္ဓေဖြစ်သောပုရုဇဉ်ပွေလေအဘဒဘောသုံးယောက်ဒီရရတာနောက်တာရဲ့လို့ပေါ့အဲ့တော့ပြစ်စနိုင်မယ်ဆိုလို့ရှိရင်တော့ဒီကကြီးရေသဗ္ဗိတံသွန်တနံသဗ္ဗေသောသောဒါနအသကုကာနအရူပကာနဥပပိသဒါနအရူပကာယခွင့်ဆိုအရူပကိုကောက်ရမယ်ပေါ့အရူပကာယဘာကိုကောက်ရမလဲခါကြီးအရူပကောက်ပြာအရူပဟုတ်ပြီဒါလေးလည်းခွင့်တို့အဲဒီလိုဒီလိုလေးမှာအရူပယကိုအရူပကကိုကောက်ရမယ်လို့ဒီလိုလေးမှတ်သားခဲ့ပေါ့အဲတော့အသိတကယအဒိဋ္ဌကိုကောက်ရတယ်လို့အသိတကယဘာပါလဲအတညတအောင်ကောက်ပါဗျာ။ဟုတ်ပြီ။အဲ့လိုလေးဆိုရတယ်ပေါ့။အဲ့တော့တပိသံသောဒါနအရူပကနာအရူပကနာယကိုအရူပကိုကောက်ရတယ်လို့ဟုတ်လားဗျာ။အသိတကယကြလို့ရှိရင်လည်းပြုကောက်မယ်။ဒီမှာဒီမှာအတညတကိုကောက်မယ်ပေါ့နော်။အတညတအဲ့ဒါဟုတ်ပြီ။အဲ့လိုလေးမှတ်သားရမယ်ပေါ့။အဲ့လိုလေးမှတ်သားရမယ်။အဲ့ဒီမှာကဘုန်းတော်ဒီမှာယမိုက်ပုတိတာလေးတခုပေါ့။ဘိတော့ကိုအသိတကဆိုတဲ့အမိကအသိတကဆိုတဲ့အမိကဘုန်းကြီးတို့ကအာနာယမိုင်နဲ့အိန္ဒိယယမိုင်မှာရှိတယ်။ဘယ်နဲ့ပဲရှိတယ်။အာယရဏယမိုင်နဲ့အိန္ဒိယယမိုင်ပါတယ်။ဟောပြီးပိစုပန်နဲ့ဆက်ဆက်သားတွေရှိတယ်။ဒါဆိုလည်းအရူပကဆိုတဲ့အမိကတော့အရူပကဆိုတဲ့အမိကတော့ဒီအာနာယမိုင်မှာလည်းရှိတယ်။အာယမအာယရဏယမိုင်တစ်ခုတည်းမှာပဲရှိတယ်လို့ဒီလေးမှတ်သားခဲ့ပါနော်အာအရူပကဆိုတဲ့အမည်အဲဒီတော့ခုရူပနာအရူပအရူပရူပနာနေနဲ့ဖြစ်သမရတဲ့နေရာတွေမှာအဲဒီရူပနာနဲ့ဆက်ဆက်တဲ့နေရာတွေမှာရူပရဏဖြစ်သမရတဲ့နေရာတွေမှာအဲအရူပကမရတဲ့အတွက်ကြောင့်မလို့အရူပကဆိုတဲ့အမည်ကိုရတယ်ပေါ့ဒါလေးကပြန်ပြောမယ်ပေါ့လေပြန်ပြောမယ်အဲ့တော့ဘုန်းတို့အရူပအကြောင်းကိုပြန်ပြီးတော့ပြောမယ်အရူပကသူ့ဆိုရင်အရူပသူ့ဆိုရင်ပါပါလေအရူပအရူပပါအဲ့တော့ဘုန်းတို့ပြင်စောကာရနဲ့တွဲတဲ့အခါမှာသတ္တဝကာရပြင်စောကာရနဲ့တွဲတဲ့အခါမှာသတ္တဝကာရဇူပဝဇနနဲ့တွဲတဲ့အခါမှာဇူပအရူပအရူပဝဇနဟောတဲ့ဇူပဝဇနနဲ့တွဲတဲ့အခါမှာအရူပဝဇနဖြစ်တယ်ပေါ့ခုဒုပါယနာကိုဟောတဲ့နေရာမှာယူပါနာဘူးဘူလီဘူလီတော်လကောင်းဘူတော်လကောင်းသူမရတဲ့နေရာကြီးဟောတဲ့ခါမှာအာအရူပကဆိုတဲ့အမည်နဲ့ဟောတယ်လို့ပြစ်ဆိုပါဆံရပေါ့လည်းလူလေးဟောတယ်လို့ခွန်ကြီးတို့မှတ်သားရမယ်ပေါ့မှတ်သားရမယ်ခွန်ကြီးတို့ဒီအရူပကဆိုတဲ့အကလုံးကလည်းပဲဒီအာနာယမတစ်ခုမှပဲဖြစ်တယ်ရှိတယ်အဲ့ဒီအာနန္ဒယမိတ်မှာပဲဒီဒူပါယနာနဲ့ဘူတော်၎င်းမူလီတော်၎င်းဖြစ်ဆက်ချုပ်ဆက်မရတဲ့နေရာဒီမှာ
พอยาเดี๋ยวตัวเรียนมาได้บ่จันทร์นี่อะไรมาไม่ใช่ทุกสาขาไอ้ตัวเดียสิเดี๋ยวบ่แต่กูเลยว่ากูตั้งบิดาส่วนด้านนั้นอรูปกานะบ่บิดาด้านนั้นลูกแล้วพวกนี้ลูกสุจริตก็ยังอรูปกายาสุดที่ดูแนวดูความหมายสุดที่เนี่ยอะไรอารีบากูไปก็ไม่รู้เรื่องมาด่าบ่ฮัลล่ะรู้เรื่องมาด่าไม่รู้เรื่องมันน่าบุรีมาสุดที่อาศัยดีกันเอาบ่ไปด่านั้นแต่ไปด่านั้นไม่ใช่การบ่ไปด่าบ่จ้ะถ้ารู้เรื่องสิ่งบ่ถ้ารู้สิ่งถ้ามันน่าบุรีสุดที่นะพิศนิการแต่ไปด่าส่วนด่านั้นไม่ใช่เลยบ่แต่เราลูกพยายามไปดูคุยดูนิชชูพยายามเบียร์ไม่สักขานามูไอ้มันน่าน่าบุรีส่วนนุลโอมาอามันดานุลโอมาพิโรมามาสุดที่เนาะသာသတိကနာအသကုကနာထုတ်မယ်။နဖေယကတော့သာသတိကနာအသကုကအရာကောက်မယ်ဆိုလို့ရှိရင်အာဒီကဘုန်းကြီးတို့တင်းနေသောအရူပကောက်မယ်။အဲခွန်ရပေါ့။နဖေယကတော့ပိသောကရပိသနေမရတာကောက်မယ်။အဲပိသနေကြလို့ရှိရင်တော့နံပါတ်၈နဲ့အတင်းသားကိုသဗ္ဗိဒါဆွန်ဒါနာအသတိကနာထုတ်မယ်။နောက်သက္ခာနာမူဓမ္မာနာမူကြလို့ရှိရင်တော့အနုရောမမှာအမန္တထုတ်မယ်ပြီးလို့မှမှာဆိုလို့ရှိရင်တော့အသကုကနာထုတ်မယ်တစ်ဖက်ကတော့သသကုကနာလို့ပဲထုတ်မယ်လို့အကျံပြင်းလေးတွေဘုန်းကြီးတို့လို့ပြောချင်တယ်ပေါ့ဟုတ်လားအကျံနဲ့လူတွေမှတ်သားထားပဲအဲဒီကိစ္စတော့ဒီကိုဘုန်းဘုန်းပြောတဲ့ဘုရားတွေကိုသဘောပေါက်လားမသိဘူးဟုတ်ပါဟုတ်ပါတယ်ဘုရားဟောပြီဒီကိစ္စတော့ဒီတရားပဲကြည့်ထားတယ်တော့ဒီကိစ္စဒီမှာတရားပဲကြည့်တယ်ဘုရားဟုတ်ပြီဟုတ်ပြီအဲ့ဒီအမှန်တရား။ဟုတ်ပြီ။တကယ်ယူကြတဲ့ကာဏမှုဇင်ဝါမူလီပေါ့။ကာဏမှုဇင်ဝါမူလီဆိုလို့ရှိရင်အဲ့ဒါပစ္စနိနဖရာတော့နာမရှိကတော့တပ်ပိတံဆောနန္ဒထုတ်မယ်ပေါ့။ဝိပ္ပသုတပြောပါမယ်။တရားပဲကြည့်ဆရာပဲကြည့်။ဟိုပါဠိတော်တော်ရှိတယ်ပြော။အဲ့တော့ကာဏမှုဇင်ဝါမူလီဆိုရင်ဘုန်းကြီးတို့ကဝိပ္ပထုတ်မယ်ဆိုရင်ပစ္စနိကနဖရာကတပ်ပိတံဆောနန္ဒအာကန္နကန္နအာဇိကန္နထုံးမယ်ဆိုတော့ရှစ်ကတော့သဗ္ဗိဇ္ဇဆွေနနာပြီးပြီအာကန္နကအာသင်္ဘကအရာကဘုန်းတို့ဝိကလတွေကပြုရအောင်သုံးမယ်ရမယ်ဗျာဟုတ်တယ်အာကန္နကဒီနာမနဲ့ကအာကန္နကအမည်ရတာလည်းပဲဒေဝါကအာကန္နအာသင်္ဘကဆိုတဲ့အမည်ခပြီးတော့မရဘူးတဲ့ဟုတ်တယ်မဟုတ်လားမဟုတ်ပါဘူးညီမတို့မရဘူးမရဘူးအဲ့လိုအဲ့တော့ခု5 6 9ရေပေါ့အဲ့တော့ခုအဲ့ဒီကဥစ္စာကိုဂာဏာနဇေဝနာနှစ်ပါးမဖြစ်မီစုရိတံတော့အဘဒိကဥပပ္ပဇာနာဖြစ်တော့ဒုက္ခတိအာယတုတိပြုခြင်းပုဂ္ဂိုလ်အဲနောက်ကျတော့မှအောက်က5 6 9တို့ကိုမေဂုပ္ပတိတန်ဒီကုက္ကုစရတိတိတ္တပြစ္ဆဒိန္ဒကာမဒကလ၄စီစသွားသောဇီဝိတနဘကကလယုတုဤဥပဒေနာတမင်ကြီးဆိုတဲ့ဥပါဒရာဥပါဒရာဥပပိစန္ဒဖြစ်တော့ဥပါဒရာဥပါဒရာဥပပိစန္ဒဖြစ်တော့သူတိတိပုလူစဉ်အောက်ကပုဂ္ဂိုလ်ကိုလောက်သူဟာဇိဘ16ဘုံအိဘ4ဘုံရည်လို့5 6 9တို့ကိုအဲ့လိုပေါက်ဆက်ပြီးတော့ကောက်မယ်ကောက်မယ်ဟောပြီခါယူကြထည်ကြိုးမယ်ခန္ဓာမူကာယမူဒီဘာလဲဘာမူဒီခန္ဓာမူကာယမူဒီပါဗျာအဘိသနိကရတ္တကယေတပိတံသောဒနာအကန္တကနာအကာယကနာပဲဟောလိမ့်မယ်နိဒုဟောမယ်ဆိုရင်ဘုန်းကြီးတို့ကိုပိသနိမှာကတပိတံသောဒနာတော့ရှိကိုကောက်ပြီးအကန္တကအကာယကတို့ကဒီကကြီးဘာကောက်မလဲအကန္တကဟိုဟာပရိလောမပြန်လို့ရှိရင်နှစ်နဲ့သုံးတက်ကောက်ပါမယ်ဗျာဘယ်လိုဘယ်လိုဟိုဟာပရိလောမဒီလိုမှပြန်လို့ချင်းတော့နှစ်နဲ့သုံးတော့ပါမယ်။ဒီကဂါနဂါနာဟိုဝိကလနှစ်ချက်ရတယ်ဝိကလနှစ်ချက်ကောက်မှာဖေ။ဒီကကာယကာယဟောဒီတနေ့ဆိုဒီတနေ့ဆိုလို့ချင်းတော့သုံးမယ်ဖေ။ဒီတနေ့ဆိုသုံးလဲကောက်ပြရမလို့တော့မရှိတော့ဘူး။ဘာမှမရှိဘူး။တူတာမရှိဘူးဖေ။ဖေ။ဟာ6ခု။သုံးမကောက်တော့သုံးလဲမကောက်တော့ဖေ။ဟာပဲရှိမယ်လေဖေ။5 6ခု။မားနဲ့မား6နာချောက်ကွန်ပဲရှိနေတယ်မမကြားတော့နားရည်ရမောမောလိုင်းထွက်တယ်
อ๋อใช่เลยต้องร้านเจ้าอ่ะเออมาร้านไม่ใช่ที่แม่ให้ดูผมไม่ได้รู้อยากเปียที่พี่รอแล้วมาไม่ป่วยหน้าว่ะเปียเจ้ามาเปียฮับพี่ครับพี่ที่นี่จะเลี้ยงอ๋อมาพึ่งสุดาตัวเดียวสิอารมณ์เราจะไปที่นายกันเราเช็คกินซะจำมาเช่นนั้นพี่ช่วยตัวเนี่ยไปกันดิเอาไว้เดี๋ยวเนี้ยพี่เลยไปดูเทนเนียว่าดีกว่าล่ะเดี๋ยวมาเสียงอุดมเดี๋ยว